ܡܠܦܢܝܬܐ ܕܡܠܘܐܐ ܕܝܘܠܦܢܐ، ܠܘܣܝ ܝܢܝܩܘ، ܣܕܪܐ ܚܡܝܫܝܐ، ܢܬܐ ܩܕܡܝܐ. ܝܠܘܦܐ ܦܬܘܚ ܦܬܐ ܕ104. ܕܪܫܢ ܒܘܬ ܛܟܣ̈ܐ ܡܚܕܘܪ̈ܝܐ ܠܡܝ̈ܐ ܒܣܝܡ̈ܐ. ܩܡ ܕܐܘܐ ܫܩܠ ܗܘܐ ܠܢ ܡܝ̈ܐ ܡܠܘܚ̈ܐ، ܘܐܢܝ ܕܝܠܗ ܐܪܒܥܐ ܦܢܝ̈ܬܐ، ܦܢܝܬܐ ܕܡܠܐ ܘܬܘܒܐ، ܘܦܢܝܬܐ ܕܐܘܩܝܢܘܣ ܦܬܝܚܐ، ܘܦܢܝܬܐ ܩܪܝܒܬܐ ܡܢ ܡܪܙܐ. ܐܢܝ ܕܝܠܗ ܡܝ̈ܐ ܡܠܘܚ̈ܐ. ܕܐܗܐ ܒܫܩܠܚ ܕܡܝ̈ܐ ܒܣܝܡ̈ܐ. ܛܟܣܐ ܡܚܕܘܪܝܐ ܠܡܝ̈ܐ ܒܣܝܡ̈ܐ، ܘܐܢܝ ܕܚܒܫܝ ܥܠ ܡܝ̈ܐ ܒܣܝܡ̈ܐ، ܝܥܢܝ ܕܠܝܬ ܡܠܘܚܘܬܐ ܒܝܗ، ܠܐ ܝܠܗ ܓܘ ܕܐܘܩܝܢܘܣܐ. ܡܝ̈ܐ ܕܐܘܩܝܢܘܣܐ ܕܝܠܗ ܡܝ̈ܐ ܡܠܘܚ̈ܐ ܘܥܡܘܩ̈ܐ. ܬܕܚܠܬ ܡܝ̈ܐ ܒܣܝܡ̈ܐ، ܐܢܝ ܕܚܒܫܝ ܥܠ ܡܝ̈ܐ ܕܝܡܬܐ، ܘܝܡܐ ܕܒܪܟܐ، ܘܝܡܐ ܕܫܩܝܬܐ، ܘܝܡܐ ܕܡܫܕܝܐ ܕܢܗܪܐ. ܐܢܝ ܚܒܫܝ ܥܠ ܐܪܒܥܐ ܕܐܢܐ ܡܝ̈ܐ. ܡܝ̈ܐ ܒܣܝܡ̈ܐ، ܝܥܢܝ ܡܠܘܚܘܬܝܗܝ ܒܨܘܪܬܐ ܝܠܗ. ܘܐܝ ܒܘܫ ܪܒܐ ܪܒܐ ܕܝܠܗ ܒܨܘܪܬܐ ܡܠܘܚܘܬܝܗܝ ܝܠܗ ܡܫܕܝܐ ܕܢܗܪܐ. ܐܝ ܕܘܟܬܐ ܕܬܦܩܝ ܡܝ̈ܐ ܕܐܘܩܝܢܘܣܐ ܡܢ ܡܝ̈ܐ ܕܢܗܪܐ. ܐܝܬܠܢ ܐܟܐ ܬܕܚܠܬ ܡܝ̈ܐ ܕܢܗܪܐ، ܡܝ̈ܐ ܕܢܗܪܐ ܘܝܡܬܐ، ܒܪܟܐ ܘܫܩܝܬܐ، ܐܢܝ خاصة ܡܝ̈ܐ ܕܢܗܪܐ. ܐܢܐ ܝܡܬܐ، ܒܪܟܐ، ܫܩܝܬܐ، ܘܐܦ ܡܝ̈ܐ ܕܢܗܪܐ، ܐܦ ܡܝ̈ܐ ܕܢܗܪܐ، ܡܢܕܝ ܡܝ̈ܐ ܕܝܡܬܐ ܝܠܗ، ܣܘܪܗܒܐ ܕܝܗܝ ܚܝܠܢܬܐ ܝܗܘܝܐ. ܣܘܪܗܒܐ ܚܝܠܢܬܐ ܝܗܘܝܐ. ܡܐ ܕܫܒܩܝ ܥܝܬܐ ܬܕ ܝܡܨܝ ܡܬܝܟܝ ܓܘ ܕܐܝ ܦܢܝܬܐ. ܥܩܪܝ ܝܗܘܐ ܚܠܝܡܐ ܘܥܡܘܩܐ ܓܘ ܫܘܥܐ ܬܕ ܝܡܨܝ ܚܝܝ ܓܘ ܕܐܝ ܦܢܝܬܐ. ܘܐܝܬܠܢ ܐܟܐ ܫܘܐܠܐ ܕܐܠܬܚ، ܕܟܘܪ ܬܪܝܢ ܥܒܘܕ̈ܐ ܡܬܚܒܝ ܐܟܝ ܕܒܪܝܐ ܚܝܐ ܕܚܝܝ ܓܘ ܛܟܣܐ ܡܚܕܘܪܝܐ ܠܡܝ̈ܐ ܒܣܝܡ̈ܐ. ܡܝ̈ܐ ܒܣܝܡ̈ܐ، ܡܐ ܡܢܕܝ ܝܠܢ ܬܪܝ ܥܒܘܕ̈ܐ ܬܕ ܡܬܚܒܝ ܕܐܟܝ ܕܒܪܝܐ ܚܝܐ ܕܚܝܝ ܓܘ ܛܟܣܐ ܡܚܕܘܪܝܐ ܠܡܝ̈ܐ ܒܣܝܡ̈ܐ. ܣܘܪܗܒܐ ܕܙܝܥܬܐ ܕܡܝ̈ܐ ܘܕܪܓܐ ܕܚܡܝܡܘܬܐ ܕܡܝ̈ܐ. ܐܢ ܬܪܝ ܡܢܕܝܢ̈ܐ ܝܬܚܒܝ ܕܐܟܝ ܕܒܪܝܐ ܚܝܐ ܕܚܝܐ ܓܘ ܕܡܝ̈ܐ ܒܣܝܡ̈ܐ. ܦܘܢܝܐ ܥܝܕܢ ܛܠܝܟܘܢ، ܣܘܪܗܒܐ ܙܝܥܬܐ ܕܡܝ̈ܐ، ܚܕ، ܬܪܝ، ܕܪܓܐ ܕܚܡܝܡܘܬܐ ܕܡܝ̈ܐ. ܐܝܬܠܢ ܐܟܐ ܡܫܕܝܐ ܕܢܗܪܐ. ܐܘܐ ܡܫܕܝܐ ܕܢܗܪܐ. ܐܡܪܢ ܐܝ ܦܢܝܬܐ ܒܘܫ ܒܨܘܪܬܐ ܕܡܠܘܚܘܬܐ ܝܠܗ ܡܫܕܝܐ ܕܢܗܪܐ. ܐܝܬܠܢ ܐܘ سؤال، ܡܐ ܝܠܗ ܐܘܪܚܬܐ ܕܬܝܟܬܐ ܕܘܠܐ ܕܗܘܐ ܓܒ ܒܪܝܐ ܚܝܐ، ܒܪܝܐ ܚܝܐ ܕܚܝܝ ܓܘ ܡܫܕܝܐ ܕܢܗܪܐ؟ ܐܘܪܚܬܐ ܕܬܝܟܝ ܓܘ ܕܝܗ ܓܘ ܕܡܫܕܝܐ ܕܢܗܪܐ، ܕܝܡܨܝ ܚܝܝ ܐܢ ܒܪܝܐ ܚܝܐ ܓܘ ܕܡܝ̈ܐ ܡܠܘܚ̈ܐ ܘܓܘ ܕܡܝ̈ܐ ܒܣܝܡ̈ܐ. ܣܒܒ ܐܘܪܚܐ ܝܠܗ، ܐܡܪܢ ܡܫܕܝܐ ܕܢܗܪܐ، ܐܘܪܚܐ ܕܬܦܩܝ، ܐܝ ܕܘܟܬܐ ܦܢܝܬܐ ܕܬܦܩܝ ܓܘܗ ܡܝ̈ܐ ܡܠܘܚ̈ܐ ܡܢ ܡܝ̈ܐ ܒܣܝܡ̈ܐ. ܦܐ ܐܢ ܒܪܝܐ ܚܝܐ ܓܪܓ ܡܐ ܡܟܝܦܝ ܠܗ ܓܢܗ ܬܕ ܚܝܝ ܓܘ ܕܡܝ̈ܐ ܡܠܘܚ̈ܐ ܘܡܝ̈ܐ ܒܣܝܡ̈ܐ. ܬܕܚܠܬ ܬܢܝܬܐ، ܦܬܐ ܕ105. ܝܠܘܦ̈ܐ، ܒܣ ܐܢܐ ܠܐ ܡܢܫܝܬܘܢ ܠܗ، ܛܟܣܐ ܡܚܕܘܪܝܐ ܠܡܝ̈ܐ ܒܣܝܡ̈ܐ ܐܢ ܐܪܒܥܐ ܝܠܗ، ܡܝ̈ܐ ܕܢܗܪܐ ܙܐ ܡܢܝܗܝ، ܒܣ ܐܢܐ ܣܘܓ ܐܝ ܐܢ ܐܪܒܥܐ ܝܠܗ. ܘܐܝ ܒܘܫ ܒܨܘܪܬܐ ܕܡܠܘܚܘܬܐ ܝܠܗ ܡܫܕܝܐ ܕܢܗܪܐ. ܬܕܚܠܬ ܬܢܝܬܐ، ܦܬܐ ܕ105. ܡܐ ܝܠܗ ܥܒܘܕܐ ܕܬܚܒ ܐܟܝ ܕܒܪܝܐ ܚܝܐ ܡܥܕܪܢ ܠܗ ܠܚܝܬܐ ܓܘ ܛܟܣܐ ܡܚܕܘܪܝܐ ܠܡܝ̈ܐ ܡܠܘܚ̈ܐ؟ ܘܡܪ ܡܐ ܡܢܕܝ ܝܠܗ ܐܢ ܥܒܘܕܐ ܬܕ ܬܚܒ ܒܐܟܝ ܕܒܪܝܐ ܚܝܐ، ܬܕ ܡܥܕܪܢ ܠܗ ܠܚܝܬܐ ܓܘ ܛܟܣܐ ܡܚܕܘܪܝܐ ܠܡܝ̈ܐ ܡܠܘܚ̈ܐ؟ ܚܕ، ܦܘܢܝܐ، ܟܬܘܒ، ܚܕ، ܕܪܓܐ ܕܚܡܝܡܘܬܐ ܕܡܝ̈ܐ، ܟܡܝܘܬܐ ܕܐܘܟܣܝܓܝܢ ܘܗܘܠܐ ܬܘܪܣܝܝܐ ܓܘ ܡܝ̈ܐ، ܘܟܡܝܘܬܐ ܕܒܗܪܐ ܕܫܡܫܐ. ܐܢܐ ܥܒܘܕܐ ܕܬܥܒܕܝ ܓܘ ܬܚܒܬܐ ܕܐܟܝ ܕܒܪܝܐ ܚܝܐ ܕܚܝܐ ܓܘ ܕܡܝ̈ܐ ܡܠܘܚ̈ܐ. ܬܪܝ، ܬܚܘܪ ܐܘܪ̈ܚܬܐ ܕܝܟܬܐ ܠܓܒ ܒܪܝܐ ܚܝܐ، ܚܝܐ ܓܘ ܢܗܪ̈ܐ. ܒܪܝܐ ܚܝܐ ܕܚܝܐ ܓܘ ܢܗܪ̈ܐ، ܕܐܟܝ ܡܬܝܟ ܠܗ ܓܢܗ ܕܝܗ ܕܚܝܐ ܓܘ ܕܝܗ؟ ܩܐ ܒܨܘܪܘܬܐ ܕܡܠܘܚܘܬܐ، ܡܝ̈ܐ ܕܢܗܪ̈ܐ، ܣܘܪܗܒܐ ܕܡܝ̈ܐ ܚܝܠܢܐ ܝܗܘܐ. ܒܪܝܐ ܚܝܐ ܕܐܟܝ ܡܬܝܟ ܠܗ ܓܢܗ ܕܝܗ ܕܚܝܐ ܓܘܗ؟ ܓܪܓ ܡܐ ܗܘܝ ܐܢܝ ܥܝܬ̈ܐ؟ ܗܘܝ ܥܩܪܝ ܩܘܝܐ، ܩܕ ܝܡܨܐ ܣܬܬ ܠܗ ܓܘ ܐܫܬܐ ܕܐܣܐ ܕܢܗܪܐ. ܬܠܬܐ، ܐܝܟܐ ܡܥܒܪܝ ܣܘܓܐ ܕܪܒܐ ܡܢ ܢܘܢ̈ܐ ܣܗܡܐ ܩܕܡܝܐ ܡܢ ܚܝܘܬܝܗܝ؟ ܢܘܢ̈ܐ ܣܗܡܐ ܩܕܡܝܐ ܡܢ ܚܝܘܬܝܗܝ ܐܝܟܐ ܡܥܒܪܝ ܠܗ؟ ܓܘ ܡܫܝܬܐ ܕܢܗܪ̈ܐ. ܣܒܒ ܙܥܘܪ̈ܐ ܝܠܗ، ܐܢܝ ܝܠܦܝ ܡܠܘܚܘܬܐ ܪܒܐ. ܡܫܝܬܐ ܕܢܗܪ̈ܐ ܦܢܝܬܐ ܐܡܝܢܬܐ ܝܠܗ، ܒܨܘܪܘܬܐ ܕܡܠܘܚܘܬܐ ܝܠܗ. ܦܘܢܝܐ ܝܥܢܝ ܡܐ ܒܟܬܒܝܬܘܢ؟ ܓܘ ܡܫܝܬܐ ܕܢܗܪ̈ܐ. ܦܘܢܝܐ، ܦܢܝܬܐ ܒܘܫ ܥܡܘܩܬܐ ܓܘ ܐܘܩܝܢܘܣܐ ܝܠܗ. ܐܝܢܝ ܝܠܗ ܦܢܝܬܐ ܒܘܫ ܥܡܘܩܬܐ ܓܘ ܐܘܩܝܢܘܣ؟ ܐܢܐ ܬܠܬܐ ܦܢܝܬ̈ܐ، ܐܝܢܝ ܒܘܫ ܥܡܘܩܬܐ ܝܠܗ؟ ܓܡܠ، ܦܢܝܬܐ ܕܐܘܩܝܢܘܣ ܦܬܝܚܐ. ܐܝ ܝܠܗ ܕܘܙ، ܓܡܠ ܕܪܘܠܐ ܓܘ ܚܘܕܪܐ. ܝܠܘܦ̈ܐ، ܐܝ ܬܢܝܬܐ ܟܬܒܝܬܘܢ ܠܗ ܓܘ ܕܦܬܪ ܘܘܠܝܬܐ ܝܠܗ ܛܠܝܟܘܢ ܬܐ امتحان يومي، ܝܘܡܐܝܬ. ܦܬܘܚܘܢ ܦܬܐ ܕ106، ܬܢܝܬܐ ܘܛܘܝܒܐ ܠܒܘܩܪܢܐ ܒܘܬ ܦܣܘܩܐ ܬܪܝ ܟܠܗ. ܐܝܬܠܢ ܚܫܚܬ̈ܐ ܕܪܚ ܠܗܝ ܓܘ ܡܠܚܡܚ ܠܗܝ ܓܘ ܣܦܩܘܬ̈ܐ ܕܝܠܗܝ ܒܠܝܠܐ. ܐܢ ܚܫܚܬ̈ܐ ܡܐ ܡܢܕܝ ܝܠܗܝ؟ ܩܠܝܡܐ ܚܝܘܬܢܝܐ، ܦܢܝܬܐ ܡܘܙܓܝܬܐ، ܦܢܝܬܐ ܕܡܠܐ ܘܬܘܒܐ، ܦܢܝܬܐ ܩܪܝܒܬܐ ܡܢ ܡܪܙܐ، ܦܢܝܬܐ ܕܐܘܩܝܢܘܣܐ ܦܬܝܚܐ. ܕܐܬܚ ܠܕܚܕ. ܡܬܚܐ ܕܣܦܝܩܐ ܠܐܝܟܐ ܡܛܐ ܥܘܡܩܐ ܕܐܘܩܝܢܘܣ ܐܝܟ 180 ܡܬܪ̈ܐ؟ ܐܝܢܝ ܝܠܗ؟ ܝܥܢܝ ܠܐ ܝܠܗ ܥܡܘܩܬܐ ܪܒܐ. 180 ܡܬܪ̈ܐ بالنسبة ܠܐܘܩܝܢܘܣ ܟܡ ܡܢܕܝ ܠܐ ܝܠܗ. ܐܝܢܝ ܝܠܗ؟ ܦܢܝܬܐ ܩܪܝܒܬܐ ܡܢ ܡܪܙܐ، ܐܝ ܕܝܠܗ ܩܘܪܒܐ ܕܡܪܙܐ، ܡܪܙܐ ܕܝܘܫܐ. ܐܝ ܚܕ، ܦܢܝܬܐ ܩܪܝܒܬܐ ܡܢ ܡܪܙܐ. ܬܪܝ، ܬܚܒ ܣܦܝܩܐ ܡܨܥܬ ܕܡܘܙܓ̈ܐ ܘܝܥܝܬ̈ܐ ܘܚܝܘܬ̈ܐ ܕܝܟܬܐ ܓܘ ܗܕܐ ܡܘܙܓܐ. ܗܪ ܡܢ ܫܡܐ ܕܝܢ ܡܪܐ ܡܘܙܓܐ. ܐܝܢܝ ܝܠܗ؟ ܩܠܝܡܐ ܚܝܘܬܢܝܐ. ܬܠܬܐ، ܣܘܓܐ ܕܚܝܘܬ̈ܐ ܕܚܝܝ ܓܘ ܣܦܝܩܐ ܡܨܝ ܕܚܝܝ ܓܘ ܡܝܐ ܕܡܠܘܚܐ ܪܛܝܒܐ ܥܡ ܚܕܕܐ. ܐܝܢܝ ܝܠܗܝ؟ ܦܢܝܬܐ ܕܡܠܐ ܘܬܘܒܐ. ܐܪܒܥܐ، ܣܗܡܐ ܒܘܫ ܥܡܘܩܐ ܓܘ ܐܘܩܝܢܘܣ ܝܠܗ. ܐܝܢܝ ܝܠܗ ܒܘܫ ܥܡܘܩܐ ܓܘ ܐܘܩܝܢܘܣ؟ ܐܝܢܝ ܦܢܝܬܐ؟ ܦܢܝܬܐ ܕܐܘܩܝܢܘܣ ܦܬܝܚܐ ܐܝܬ ܗܘܐ ܠܘܟܘܢ ܓܘ ܓܘܒܝܓܝ. ܚܡܫܐ، ܣܦܝܩܐ ܦܢܝܬܐ ܫܡܗܐ ܒܐܣܟܡܐ ܫܬܝܐ ܕܡܝܝܐ ܓܘ ܕܪܓܐ ܕܚܡܝܡܘܬܐ ܘܢܦܠܬܐ ܘܒܗܪܐ ܕܫܡܫܐ. ܐܝܢܝ ܝܠܗ؟ ܦܢܝܬܐ ܡܘܙܓܝܬܐ. ܥܕܢܐ ܕܐܡܪܢ ܒܗܪܐ، ܢܦܠܬܐ ܕܫܡܫܐ، ܘܐܝܐ متعلق ܝܠܗ ܒܬ ܡܘܙܓܐ. ܦܢܝܬܐ ܡܘܙܓܝܬܐ ܕܚܡܫܐ. ܕܐܬܚ ܠܕܓܘܒܝܐ. ܚܕ، ܟܬܘܒ ܐܬܘܬܐ ܕܓܘܒܝܐ ܠܚܝܡܐ، ܦܬܐ 107 ܝܠܘܦ̈ܐ. ܚܕ، ܩܠܝܡܐ ܚܝܘܬܢܝܐ ܕܚܒܫ طبقة ܡܘܓܕܠܬܐ ܡܢ ܐܪܥܐ ܒܡܬܚܐ ܕܫܬܐ ܝܠܗ. ܐܝܢܝ ܩܠܝܡܐ ܚܝܘܬܢܝܐ ܝܠܗ ܡܘܓܕܠܐ ܗܘܐ؟ ܒܘܫ ܡܢ ܟܠܝܗܝ. ܐܠܦ ܬܝܓܐ، ܒܝܬ ܥܘܢ ܦܨܢܝܐ، ܓܡܠ ܬܢܕܪܐ، ܕܠܬ ܐܪ̈ܥܬܐ ܥܣܒܝ̈ܐ. ܐܝܢܝ ܝܠܗ؟ ܐܝ ܕܘܙ ܓܪܓ ܐܚܬܘܢ ܐܡܪܝܬܘܢ ܠܗ ܐܝܢܝ ܝܠܗ؟ ܓܡܠ ܬܢܕܪܐ. ܬܪܝ، ܩܠܝܡܐ ܚܝܘܬܢܝܐ ܕܠܐ ܚܒܫ ܡܨܥܐ ܣܦܝܩܐ. ܐܠܦ ܝܥܝܬ̈ܐ، ܒܝܬ ܚܝܘܬ̈ܐ، ܓܡܠ ܡܘܙܓ̈ܐ، ܕܠܬ ܫܘܦ̈ܐ. ܩܠܝܒܐ ܚܝܘܬܢܐ ܠܐܟܐ، ܐܢܐ ܬܠܬܐ ܡܢܕܝܢ̈ܐ ܐܝܬ ܚܠܬ. ܐܝܢܝ ܬܠܬܐ ܝܢܐ؟ ܫܘܦ̈ܐ، ܕܠܬ. ܬܠܬܐ، ܩܠܝܡܐ ܚܝܘܬܢܝܐ ܕܚܙܐ ܕܓܘܗ ܡܢܝܢܐ ܒܘܫ ܓܘܪܐ ܡܢ ܐܕܫ̈ܐ ܕܐܝܠܢ̈ܐ. ܝܠܗ، ܐܝܢܝ ܐܝܬ ܝܢܐ ܐܕܫ̈ܐ ܓܘܪܬܐ ܡܢ ܝܥܝܬ̈ܐ ܘܚܝܘܬ̈ܐ ܓܘܗ؟ ܐܝܢܝ ܩܠܝܡܐ؟ ܐܠܦ، ܥܘܢ ܦܨܢܝܐ، ܒܝܬ، ܥܘܐ ܡܛܪܢܬܐ، ܓܡܠ ܒܪܝܐ، ܕܠܬ، ܐܪܥܬ̈ܐ ܥܣܒܝ̈ܐ ܫܘܝܬܢܝ̈ܐ. ܐܝܢܝ ܝܠܗ ܕܘܙ؟ ܒܝܬ، ܕܪܘܠܟ ܚܘܕܪܐ، ܥܘܐ ܡܛܪܢܬܐ. ܐܪܒܥܐ، ܛܟܣܐ ܡܚܕܘܪܝܐ ܕܐܝܬ ܓܘ ܡܝܐ ܒܨܘܪܐ ܕܡܠܚܘܬܐ. ܐܝܢܝ ܝܠܗ ܛܟܣܐ ܡܚܕܘܪܝܐ ܒܨܘܪܐ ܕܡܠܚܘܬܐ ܒܘܫ ܡܢ ܟܠܝܗܝ؟ ܐܠܦ، ܦܢܝܬܐ ܩܪܝܒܬܐ ܡܢ ܡܪܙܐ، ܒܝܬ ܢܗܪ̈ܐ، ܓܡܠ، ܦܢܝܬܐ ܕܐܘܩܝܢܘܣܐ ܦܬܝܚܐ، ܕܠܬ، ܡܫܕܝܐ ܕܢܗܪ̈ܐ. ܕܠܬ، ܡܫܕܝܐ ܕܢܗܪ̈ܐ. ܚܡܫܐ، ܚܕ ܛܘܦܣܐ ܥܠ ܩܠܝܡܐ ܚܝܐ ܓܘ ܡܝܐ ܒܣܝܡ̈ܐ ܝܠܗ. ܐܝܢܝ ܝܠܗ ܛܘܦܣܐ ܕܡܝܐ ܒܣܝܡ̈ܐ؟ ܐܠܦ، ܡܫܕܝܐ ܕܢܗܪ̈ܐ، ܒܝܬ، ܬܝܓܐ، ܓܡܠ، ܩܘܝܬ̈ܐ، ܕܠܬ، ܬܢܕܪ̈ܐ. ܩܘܝܬ̈ܐ. ܐܫܬܐ، ܥܒܘܕ̈ܐ ܕܡܥܒܕܢ̈ܐ ܓܘ ܛܟܣܐ ܡܚܕܘܪܝܐ ܡܝܝܐ ܚܒܫܝ: ܐܠܦ، ܟܡܝܘܬܐ ܕܒܗܪܐ ܫܡܫܝܐ، ܒܝܬ، ܟܡܝܘܬܐ ܕܐܘܟܣܝܓܝܢ، ܕܠܬ، ܕܪܓܐ ܕܚܡܝܡܘܬܐ، ܕܠܬ، ܟܠܗ ܥܒܘܕ̈ܐ ܕܚܝܪ̈ܐ. ܟܠܗ ܐܢܐ ܥܒܘܕ̈ܐ ܕܚܝܪ̈ܐ ܝܠܗ ܡܢ ܥܒܘܕ̈ܐ ܕܡܥܒܕܢ̈ܐ ܓܘ ܛܟܣܐ ܡܚܕܘܪܝܐ ܡܝܝܐ. ܐܝܐ ܦܪܩ ܠܢ ܝܠܘܦ̈ܐ ܡܢ ܦܣܘܩܐ 2، ܬܢܝܬܐ ܘܛܘܝܒܐ ܠܒܘܚܪܢܐ. ܕܐ ܦܬܘܚܘ ܦܬܐ ܕ116، ܡܡܠܠܢ ܒܘܬ ܡܚܕܘܪܐ ܕܐܪܥܐ. ܡܚܕܘܪܐ ܕܐܪܥܐ ܘܒܘܬ ܛܒܩܐ ܕܐܪܥܐ. ܡܚܕܘܪܐ ܕܐܪܥܐ ܘܛܒܩܐ ܕܐܪܥܐ. ܛܒܩܐ ܕܐܪܥܐ، ܕܐܟܝ ܙܝܥܝ ܩܛܥ̈ܐ ܓܘܪ̈ܐ ܡܢ ܩܠܦܐ ܐܪܥܝܬܐ، ܡܢ ܣܗܡ̈ܐ ܥܠܝ̈ܐ ܠܡܥܛܦܐ. ܡܬܠܢ ܝܢܐ ܚܫܚܬܐ، ܩܠܦܐ ܕܐܪܥܐ، ܩܠܦܐ ܐܪܥܝܬܐ، ܡܥܛܦܐ، ܠܒܐ، ܨܦܝܚܬܐ. ܐܢܐ ܚܫܚܬܐ ܝܠܗܝ، ܘܠܐ ܠܬܪܫܡܐ ܡܟܬܘܒܬܐ ܠܗܝ، ܠܛܒܩܐ ܕܐܪܥܐ. ܐܪܥܐ ܚܒܫܐ ܥܠ ܬܠܬܐ ܛܒܩ̈ܐ. ܡܐ ܝܠܗܝ؟ ܩܠܦܐ ܕܐܪܥܐ، ܐܝ ܝܠܗ ܛܒܩܐ ܪܚܩܬܐ ܘܐܝ ܕܚܝܚ ܠܥܠܐ، ܐܝܐ ܛܒܩܐ ܕܐܪܥܐ. ܘܕܐܬܐ ܐܚܪܝܐ ܡܥܛܦܐ، ܐܘ ܕܝܠܗ ܒܘܫ ܪܒܐ ܡܢ ܟܠܝܗܝ، ܡܥܛܦܐ، ܐܘܐ ܡܚܝܠܘܠ ܐܚܘܪܐ ܕܒܝܬܐ. ܐܘ ܕܝܠܗ ܡܥܛܦܐ. ܘܐܝܬܠܢ ܐܘ ܛܒܩܐ ܩܕ ܩܢܛܪܘܢ ܕܐܪܥܐ ܝܠܗ ܠܒܐ. ܠܒܐ ܐܦ ܗܘ ܬܪܝ ܣܗܡ̈ܐ ܝܠܗ. ܐܝܬ ܠܒܐ ܓܘܝܐ ܘܠܒܐ ܒܪܝܐ. ܠܒܐ ܓܘܝܐ، ܐܘ ܕܝܠܗ ܛܡܝܡܐ ܘܚܒܫܐ ܥܠ ܢܝܟܠ ܘܦܪܙܠܐ. ܠܒܐ ܒܪܝܐ، ܐܘ ܕܝܠܗ ܫܟܠܝܐ. ܠܒܐ ܓܘܝܐ ܛܡܐ ܠܗ ܛܡܝܡܐ، ܣܒܒ ܟܠܗ ܚܠܘܨܝܐ ܕܐܪܥܐ ܩܢܛܪܢܐ ܥܠ ܠܒܐ ܓܘܝܐ، ܐܘ ܚܠܘܨܝܐ ܘܐܘ ܚܡܝܡܘܬܐ ܫܒܩܐ، ܐܘ ܚܦܪ̈ܐ ܦܝܫܝ ܛܡܝܡ̈ܐ، ܐܝܟ ܦܪܙܠܐ ܘܢܝܟܠ. ܢܝܟܠ. ܕܐܬܚ ܠܐܟܐ، ܩܠܦܐ ܕܐܪܥܐ ܝܠܘܦ̈ܐ، ܦܬܐ 116 ܡܪܝ، ܩܠܡܐ ܟܐ ܐܝܕܝܟܘܢ، ܩܠܦܐ ܕܐܪܥܐ ܡܐ ܡܢܕܝ ܝܠܗ؟ ܝܠܗ ܛܒܩܐ ܕܪܚܫܚ ܥܠܗ. ܛܒܩܐ ܕܐܪܥܐ ܝܠܗ ܛܒܩܐ ܕܪܚܫܚ ܥܠܗ، ܒܣ ܐܝܓܗ ܕܗܝ ܛܒܩܐ ܠܐ ܝܠܗ ܒܣ ܝܒܫܝܬܐ، ܒܪܙܬܐ. ܐܝܬܢ ܦܢܝܬܐ ܡܝܝܐ، ܐܘܩܝܢܘܣܐ. ܐܦ ܐܝ ܐܫܬܐ ܕܐܘܩܝܢܘܣܐ، ܐܦ ܐܝ ܡܢ ܩܠܦܐ ܕܐܪܥܐ ܝܠܗ. ܐܫܬܐ ܕܐܘܩܝܢܘܣܐ، ܐܦ ܐܝ ܡܢ ܩܠܦܐ ܕܐܪܥܐ ܝܠܗ. ܩܠܦܐ ܕܐܪܥܐ ܝܠܗ ܛܒܩܐ ܕܪܚܫܚ ܥܠܗ. ܕܐܬܚ ܠܡܥܛܦܐ، ܐܘ ܬܪܝ، ܐܘ ܕܐܡܪܝ ܡܚܝܠܘܠܐ ܐܝܟ ܚܘܪܐ ܕܒܝܬܐ، ܡܥܛܦܐ، ܢܦܠ ܬܚܘܬ ܩܠܦܐ ܕܐܪܥܐ، ܢܦܠ ܬܚܘܬ ܩܠܦܐ ܕܐܪܥܐ، ܗܘ ܠܐܟܐ ܩܕ ܪܫܡܐ ܬܚܘܬ ܩܠܦܐ ܕܐܪܥܐ ܢܦܠ. ܘܝܠܗ طبقة ܡܨܥܝܐ ܒܘܫ ܚܠܝܡܐ، ܛܪ ܣܘܓܐ ܡܢ ܫܘܥܐ ܛܡܝܡܐ. ܥܡ ܐܗܐ ܟܕ ܟܡܐ ܡܢ ܗܕܐ طبقة ܝܠܗ ܒܫܝܪܘܬܐ ܡܢܬܢܐܝܬ. ܗܠ ܚܠܝܡܐ ܝܠܘܦ̈ܐ، ܡܥܛܦܐ ܢܦܠ ܬܚܘܬ ܩܠܦܐ ܕܐܪܥܐ ܘܝܠܗ طبقة ܡܨܥܝܐ ܒܘܫ ܚܠܝܡܐ. ܝܥܢܝ طبقة ܡܨܥܝܬܐ ܝܠܗ ܒܘܫ ܚܠܝܡܬܐ، ܒܘܫ ܪܒܐ ܝܠܗ ܚܠܘܡ ܡܢ ܟܠܝܗܝ طبقة. ܒܬ ܐܬܚ ܠܕܠܒܐ، ܟܕ ܢܦܠ ܬܚܘܬ ܡܥܛܦܐ ܗܘܠܗ، ܢܦܠ ܬܚܘܬ ܡܥܛܦܐ. ܓܘ ܩܢܛܪܘܢ ܕܐܪܥܐ، ܦܠܓܐ ܕܐܪܥܐ ܝܠܗ، ܘܠܒܐ ܝܠܗ ܓܘܬܬܐ ܚܒܝܨܬܐ، ܬܘܪܨܬܐ ܒܣܘܓܐ ܡܢ ܬܪܝ ܚܦܪ̈ܐ، ܝܠܗ ܦܪܙܠܐ ܘܢܝܟܠ. ܐܡܪܝ ܛܠܝܟܘܢ، ܗܠ ܢܝܟܠ. ܐܝܐ ܡܝܕܥܬܐ ܕܠܒܐ ܝܠܗ، ܘܐܝ ܕܬܪܨܐ ܡܢ ܦܪܙܠܐ ܘܢܝܟܠ. ܐܝܬܠܢ ܐܘ سؤال، ܡܐ ܝܠܗ ܬܠܬܐ طبقة ܕܐܪܥܐ؟ ܐܚܬܘܢ ܓܘܒܝܬܘܢ ܠܗ. ܕܐܬܚ ܓܘ عمق ܕܐܪܥܐ، ܐܟܐ ܦܬ 117 ܠܥܠ، ܐܘܐ ܡܐ ܝܠܗ قصدي ܕܝܗ عمق ܕܐܪܥܐ؟ ܒܣ ܠܒܐ ܝܠܗ. ܠܒܐ ܬܪܝ ܣܗܡ̈ܐ ܝܠܗ، ܠܒܐ ܓܘܝܐ ܘܠܒܐ ܒܪܝܐ. ܐܡܪܢ ܠܒܐ ܓܘܝܐ ܪܣܘܡܐ ܝܠܗ ܐܝܟ ܕܝܢ ܪܣܡܬܐ ܠܗ. ܐܘܐ ܠܒܐ ܓܘܝܐ ܘܠܒܐ ܒܪܝܐ. ܚܘܪܘܚܐ ܝܠܘܦ̈ܐ، ܦܠܓ ܠܒܐ ܕܐܪܥܐ ܠܬܪܝܢ طبقة، ܡܐܫܪܘ ܠܦܝܐ. ܠܒܐ ܓܘܝܐ، ܘܗܘ ܝܠܗ ܓܘܬܬܐ ܛܡܝܡܬܐ، ܬܘܪܨܬܐ ܒܣܘܓܐ ܡܢ ܦܪܙܠܐ ܘܢܝܟܠ. ܘܝܠܗ ܡܢ طبقة ܕܐܪܥܐ ܒܘܫ ܡܪܫܐ ܚܝܢܘܬܐ، ܒܘܫ ܚܝܡܐ ܝܠܗ ܡܢ طبقة، ܣܗܡܐ ܕܐܪܥܐ ܒܘܫ ܚܝܡܐ. ܘܒܠܟܐ ܕܝܗܘܐ ܒܫܚܝܢܘܬܐ ܕܫܛܚܐ ܕܫܡܫܐ. ܝܥܢܝ ܚܘܪ ܟܡܐ ܚܝܡܐ ܝܠܗ، ܒܠܟܐ ܕܡܛܝܐ ܚܡܝܡܘܬܐ ܕܝܗ، ܒܚܡܝܡܘܬܐ، ܒܫܚܝܢܘܬܐ ܕܫܛܚܐ ܕܫܡܫܐ. ܐܠܐ ܠܒܐ ܒܪܝܐ، ܗܘ ܡܬܘܪܨܐ ܝܠܗ ܡܢ ܚܦܪܐ ܫܟܠܝܐ ܚܡܝܡܐ. ܐܘ ܠܒܐ ܒܪܝܐ ܬܘܪܨܐ ܝܠܗ ܡܢ ܚܦܪܐ ܫܟܠܝܐ ܚܡܝܡܐ. ܐܘܐ ܪܣܡܝ ܠܗ ܝܠܘܦ̈ܐ، ܪܣܡܝܬܘܢ ܠܗ ܘܝܠܦܝܬܘܢ ܠܗ. ܐܢܐ ܬܠܬܐ طبقة، ܘܡܢ ܡܝܕܥܝܬܐ ܕܝܗܝ، ܘܡܢ ܣܗܡܐ ܕܠܒܐ، ܗܘ ܕܝܚܒܫ ܠܒܐ ܓܘܝܐ ܘܠܒܐ ܒܪܝܐ، ܘܩܕ ܓܘܒܝ̈ܐ ܡܬܝܢܐ، مثلا ܬܡܠܢ ܠܒܐ ܒܪܝܐ ܚܒܫ ܥܠ ܡܐ؟ ܐܝܢܝ ܚܦܪܐ؟ ܦܪܙܠܐ ܘܢܝܟܠ. ܘܐܝܢܝ ܫܟܠܝܐ ܘܐܝܢܝ ܛܡܝܡܐ؟ ܒܪܝܐ ܐܢ ܓܘܝܐ؟ ܗܠܒܬ ܓܘܝܐ ܛܡܝܡܐ ܝܠܗ ܘܒܪܝܐ ܫܟܠܝܐ ܝܠܗ. ܕܐܬܚ ܠܐܟܐ، ܕܐܟܝ ܙܝܥܝ ܨܦܝܚܬܐ. ܕܐܟܝ ܙܝܥܝ ܨܦܝܚܬܐ. ܨܦܝܚܬܐ ܐܝܟܐ ܝܗܘܝ؟ ܓܘ ܩܠܦܐ ܕܐܪܥܐ. ܐܟܐ ܓܘ ܩܠܦܐ ܕܐܪܥܐ. ܐܝ ܐܪܥܐ ܕܚܝܚ ܠܗ ܕܝܗ، ܓܘ ܝܒܫܐ ܘܓܘ ܐܘܩܝܢܘܣܐ. ܨܦܝܚܬܐ ܙܝܥܝ. ܨܦܝܚܬܐ. ܐܝܟܐ ܝܠܗ ܨܦܝܚܬܐ؟ ܚܢܟܝ ܠܬܚܬ ܡܢ ܩܠܦܐ ܕܐܪܥܐ. ܨܦܝܚܬܐ ܚܠܝܡܐ ܝܠܗ بالنسبة ܠܩܠܦܐ ܕܐܪܥܐ. ܐܢܝ ܩܝܡܝ ܙܝܥܐ ܐܡܝܢܐܝܬ. ܩܝܡܝ ܙܝܥܐ. ܟܘܫܘܬ ܟܡܐ ܙܝܥܝ ܐܢ ܨܦܝܚܬܐ؟ ܚܘܪ ܟܡܐ ܪܘܝܐ ܛܦܪܘܟ ܒܫܢܬܐ؟ ܟܡܐ ܪܘܝܐ ܡܪ؟ مثلا ܡܪ ܪܘܝܐ 7 سنتيمتر. ܗܕܟ ܨܦܝܚܬܐ ܩܝܡܝ ܙܝܥܐ. ܐܝܓܗ ܙܝܥܬܐ ܕܐܟܝ؟ ܐܢ ܦܪܩܝ ܡܘܚܕܕܐ، ܐܢ ܚܦܝ ܕܪܓܐ ܐܚܪܝܬܐ، ܐܢ ܓܫܦܝ ܦܘܚܕܕܐ. ܐܢܐ ܛܘܪ̈ܢܐ ܘܪܘܘܠܐ ܘܕܫܬܐ ܘܐܢܐ ܡܬܘ ܠܗ ܬܪܝܨܐ ܒܘܬ ܙܝܥܬܐ ܕܨܦܝܚܬܐ. ܙܝܥܬܐ ܕܨܦܝܚܬܐ ܟܐ ܐܢ ܐܫܬܐ ܕܐܘܩܝܢܘܣܐ، ܐܢ ܥܠ ܝܒܫܐ. ܪܘ ܐܟܐ ܩܪܚ ܠܗ ܡܘܚܕܕܐ ܝܠܘܦ̈ܐ. ܙܝܥܝ ܨܦܝܚܬܐ ܓܘ ܢܫܥܘܬܐ، ܡܢܝ، ܙܝܥܝ ܨܦܝܚܬܐ ܒܢܝܚܘܬܐ ܓܘܪܬܐ، ܥܠ طبقة رقيقة ܡܢ ܡܥܛܦܐ، ܒܫܝܪܘܬܐ ܡܢܬܢܐܝܬ. ܦܠܓܐ ܨܦܝܚܬܐ ܠܨܦܝܚܬܐ ܐܘܩܝܢܘܣܝܐ ܘܨܦܝܚܬܐ ܝܒܫܬܢܝܐ. ܡܪܝ ܛܠܝܟܘܢ. ܨܦܝܚܬܐ ܓܘ ܐܘܩܝܢܘܣܐ ܐܝܬ ܘܓܘ ܝܒܫܬܢܝ̈ܐ ܐܝܬ. ܙܝܥܝ ܣܘܓܝ̈ܐ ܣܦܝܚܬܐ ܕܚܕܟܡܐ ܣܢܬܝܡܬܪ̈ܐ ܒܠܚܘܕ ܓܘ ܫܬܐ. ܐܘ ܡܐ ܫܘܐ ܝܘܪܟܐ ܕܪܘܝܬܐ ܕܛܦܪܘܟ ܓܘ ܚܕ ܫܬܐ. ܒܠܟܐ ܕܣܦܝܚܬܐ ܪܚܩܢܝ، ܐܡܪܝ ܐܢ ܪܚܩܢܝ، ܐܢ ܩܪܒܢܝ ܓܫܦܝ، ܐܢ ܦܝܕܚܐ ܥܡ ܚܕܕܐ. ܐܝܐ ܝܠܗ ܙܘܥܐ ܕܣܦܝܚܬܐ ܡܐܫܪܘ ܠܗ. ܗܘܪ ܒܠܟܐ، ܐܝ ܕܐܠܬܚ ܗܘ ܓܪܓܐ ܐܚܪܝܐ، ܒܠܟܐ ܕܣܦܝܚܬܐ، ܐܝ ܙܝܥܬܐ ܕܣܦܝܚܬܐ، ܒܐܝܢܝ ܐܘܪܚܐ ܙܝܥܝ؟ ܚܕ، ܪܚܩܢܝ، ܪܚܩܢܝ ܒܪܙܘ ܪܘܕܢܐ. ܐܢ ܩܪܒܢܝ ܓܫܦܝ، ܝܥܢܝ ܓܕܫܝ ܛܘܪ̈ܢܐ. ܐܢ ܚܕ ܦܝܕ ܠܕܘܟܪܢܐ ܓܕܫܝ ܦܘܠܟܢ̈ܐ. ܐܢ طبقة ܚܕ ܦܝܕ ܠܪܫ ܕܐܚܪܬܐ ܓܕܫ ܦܘܠܟܢܐ. براكين. ܚܘܪܚܐ ܨܘܪܝܬܐ ܐܟܐ، ܚܘܪܚܐ ܕܝܠܗ ܪܩܚܐ ܡܘܚܕܬܐ، ܘܐܟܐ ܕܝܠܗ ܟܫܦܐ، ܘܚܕ ܕܝܠܗ ܒܣܚܐ ܪܫ ܕܐܚܪܬܐ. ܩܪܬ ܠܢ ܐܟܐ ܐܘ ܫܘܐܠܐ، ܒܐܝܡܐ ܣܘܪܗܒܐ ܙܝܥܝ ܣܦܝܚܬܐ ܕܐܪܥܐ؟ ܡܐ ܣܘܪܗܒܐ؟ ܐܡܪܝ ܚܕ ܦܘܢܝܐ ܚܕܟܡܐ ܣܢܬܝܡܬܪ̈ܐ ܓܘ ܫܬܐ. ܚܕܟܡܐ ܣܢܬܝܡܬܪ̈ܐ ܓܘ ܫܬܐ. ܐܝܐ ܐܡܪܝ ܛܠܝܟܘܢ ܐܘܪܚܐ ܕܙܝܥܬܐ ܕܣܦܝܚܬܐ، ܐܢ ܩܪܒܢܝ، ܐܢ ܪܚܩܝ، ܐܢ ܚܕ ܦܝܕܐ ܪܫ ܕܐܚܪܬܐ. ܐܝܬܠܢ ܐܟܐ ܣܦܝܚܬܐ ܙܝܥܝ ܘܩܪܒܢܝ. ܣܦܝܚܬܐ ܙܝܥܝ ܘܩܪܒܢܝ. ܐܝܟ ܡܐ ܐܡܪܚ، ܡܐ ܒܓܕܫ ܥܝܕܐܝܬ ܐܝܡܢ ܬܦܩܝ ܣܦܝܚܬܐ ܥܡ ܚܕܕܐ؟ ܐܝܬܠܢ ܐܘ سؤال. ܘܐܡܪܐ ܐܝ ܥܕܢܐ ܕܬܦܩܝ ܓܫܦܝ، ܬܦܩܝ ܣܦܝܚܬܐ ܕܓܫܦܝ، ܐܪܥܐ ܕܫܬܐ ܝܠܗ، ܐܝ ܥܕܢܐ ܕܓܫܦܝ ܣܦܝܚܬܐ ܗܕܟܐ ܦܝܫܝ اصطدام، ܡܐ ܒܬܪܨ؟ ܬܪܨܝ ܛܘܪ̈ܢܐ ܘܦܘܠܟܢ̈ܐ. ܛܘܪ̈ܢܐ ܘܦܘܠܟܢ̈ܐ. ܦܘܢܝܐ ܕܝܗ. ܐܝܬܠܢ ܐܟܐ ܬܢܝܬܐ ܝܠܘܦ̈ܐ، ܦܐܬܐ ܕ121. ܦܐܬܐ 120، ܚܘ ܩܪܚ ܠܗ ܩܕܝܡܐ ܩܡ ܬܢܝܬܐ ܩܕܝܡܐ. ܐܝܐ ܡܐ ܡܢܕܝ ܝܠܗ؟ ܒܣ ܟܠ ملخص درس ܕܝܢ ܝܠܗ. ܩܪܚ ܠܗ ܡܘܚܕܕܐ ܝܠܘܦ̈ܐ. ܐܪܥܐ ܡܬܘܪܨܬܐ ܝܠܗ ܡܢ ܬܠܬܐ طبقة. ܡܐ ܐܡܪܚ ܠܗ؟ ܩܠܦܐ ܕܐܪܥܐ ܝܠܗ طبقة ܒܪܝܬܐ، ܘܡܥܛܦܐ ܝܠܗ طبقة ܡܨܥܝܐ، ܘܠܒܐ ܝܠܗ طبقة ܓܘܝܐ ܠܐܪܥܐ. ܩܠܦܐ ܕܐܪܥܐ ܘܣܗܡܐ ܥܠܝܐ ܡܢ ܡܥܛܦܐ ܦܘܠܓܐ ܝܠܗ ܠܣܦܝܚܬܐ. ܪܒܐ ܙܝܥܝ ܒܢܝܚܘܬܐ ܓܘܪܬܐ، ܘܦܠܓܝ ܠܣܦܝܚܬܐ ܐܘܩܝܢܘܣ̈ܐ ܐܚܪ̈ܢܐ ܘܝܒܫܬܢܝ̈ܐ. ܐܡܪܝ ܚܕܟܡܐ ܡܢ ܩܠܦܐ ܕܐܪܥܐ ܘܡܥܛܦܐ ܐܢܝ ܡܬܪܨܝ ܣܦܝܚܬܐ. ܚܕܟܡܐ ܡܢ ܩܠܦܐ ܕܐܪܥܐ ܘܡܥܛܦܐ ܐܢܝ ܡܬܪܨܝ ܣܦܝܚܬܐ، ܘܐܢܝ ܩܕ ܩܝܡܝ ܙܝܥܐ. ܐܡܪܝ ܐܢ ܟܫܦܐ، ܐܢ ܚܕ ܒܣܚܐ ܪܫ ܕܐܚܪܬܐ، ܐܢ ܪܩܚܐ ܡܘܚܕܕܐ. ܬܢܝܬܐ ܝܠܘܦ̈ܐ، ܡܐ ܝܠܗ ܬܠܬܐ طبقة ܕܐܪܥܐ؟ ܐܚܬܘܢ ܒܟܬܒܝܬܘܢ ܠܗ، ܐܚܬܘܢ ܡܓܘܒܝܬܘܢ ܠܗ. ܬܪܝ، ܡܐ ܝܠܗ طبقة ܕܐܪܥܐ ܡܬܪܨܝ ܣܦܝܚܬܐ؟ ܐܝܢܝ ܝܠܗ طبقة ܕܐܪܥܐ ܡܬܪܨܝ ܣܦܝܚܬܐ؟ ܐܡܪܝ ܚܕ ܣܗܡܐ ܩܠܦܐ ܕܐܪܥܐ ܘܚܕ ܣܗܡܐ ܡܢ ܡܥܛܦܐ. ܐܘܐ ܝܠܗ ܦܘܢܝܐ. ܬܠܬܐ، ܕܟܘܪ ܬܠܬܐ ܐܘܪ̈ܚܬܐ ܠܙܝܥܬܐ ܕܣܦܝܚܬܐ. ܬܠܬܐ ܐܘܪ̈ܚܬܐ ܠܙܝܥܬܐ ܕܣܦܝܚܬܐ. ܐܢ ܪܚܩܝ ܡܘܚܕܕܐ، ܐܢ ܦܝܕܝ ܪܫ ܚܕܕܐ، ܐܢ ܓܫܦܝ ܚܕܕܐ، ܐܢ ܬܪܨܝ ܛܘܪ̈ܢܐ. ܚܡܫܐ، ܘܐܝ ܕܝܠܗ ܓܘܒܝܐ، ܓܘ ܐܝܡܐ طبقة ܕܐܪܥܐ ܢܦܠܝ ܝܒܝܫܬܐ؟ ܓܘ ܕܐܝܢܝ طبقة ܐܬܝ ܝܒܝܫܬܐ؟ ܓܘ ܕܐܝܢܝ طبقة ܕܐܪܥܐ؟ ܐܠܦ، ܓܘ ܩܠܦܐ ܕܐܪܥܐ، ܒܝܬ، ܓܘ ܡܥܛܦܐ، ܓܡܠ، ܓܘ ܠܒܐ ܒܪܝܐ، ܕܠܬ، ܓܘ ܐܫܬܐ ܕܐܘܩܝܢܘܣ̈ܐ. ܐܝܟܐ ܝܗܘܝ؟ ܓܘ ܩܠܦܐ ܕܐܪܥܐ. ܐܠܦ، ܓܘ ܩܠܦܐ ܕܐܪܥܐ. ܐܝܬܠܢ ܐܟܐ ܝܠܘܦ̈ܐ ܚܘܪܬܐ ܬܢܝܬܐ ܩܡ ܦܪܩܚ ܠܗ، ܐܝ ܕܐܪܒܥܐ ܪܢܝܐ ܒܚܢܢܐ ܐܝ ܫܦܐ ܝܠܗ. ܠܡܐ ܓܕܫ، ܠܡܐ ܓܕܫܝ ܪܘܕܢܐ ܐܝܡܢ ܕܫܪܥܐ ܣܦܝܚܬܐ ܕܚܘܬ ܐܚܪܬܐ؟ ܘܐܡܪ ܐܝ ܥܕܢܐ ܕܪܘܕܢܐ، ܐܝ ܥܕܢܐ ܕطبقة ܫܪܥܐ ܚܕ ܚܘܬ ܕܐܚܪܬܐ، ܒܪܝ ܪܘܕܢܐ. ܣܒܒ ܚܕ طبقة ܒܘܫ ܝܩܘܪܬܐ ܬܗܘܝܐ ܡܢ ܐܚܪܬܐ، ܐܝ ܒܘܫ ܝܩܘܪܬܐ ܒܨܠܝܐ ܐܠܬܚ، ܐܝ ܩܠܘܠܬܐ ܕܬܣܩܐ ܐܠܗ ܕܝܗ، ܒܪܝ ܪܘܕܢܐ. ܝܠܘܦ̈ܐ ܚܠܨ ܠܢ، ܐܝ ܬܢܝܬܐ ܘܠܝܬܐ ܝܠܗ، ܝܠܦܝܬܘܢ ܠܗ، ܘܡܢ ܙܝܥܬܐ ܕܣܦܝܚܬܐ ܕܐܪܥܐ، ܘܡܢ ܩܠܦܐ ܕܐܪܥܐ ܘܡܥܨܦܐ ܘܠܒܐ، ܐܢܐ ܡܝܕܥܝܬ̈ܐ ܝܠܦܝܬܘܢ ܠܗ، ܘܠܒܐ ܬܪܝ ܣܗܡ̈ܐ ܝܠܗ، ܣܗܡܐ ܓܘܝܐ ܘܣܗܡܐ ܒܪܝܐ، ܥܠ ܡܐ ܗܝ ܚܒܫܝ.